ଦେଖିଥିଲି ତୋ ବିନା ଏମିତି ଏକା ଭାରି ଲାଗୁଥିଲା ରେ। खुशी मो सीमा टपे तते पाखे पाइले केमिति कहिबे तते रे। ଜାଣି ଜାଣିକି ମୋ ମନଟା ତୋ ପାଖରେ କାଇଁ ହାରେ ରେ। ତୁ ଜାଣିଛୁ ହଁ ତତେ ମୁଁ କେତେ ହୃଦୟରୁ ଚାହେଁ ରେ। ତୋ ପାଇଁ କି ଦୁନିଆ ଅବେ ଅବେ କାଇଁ ହସୁଛି। समय लागू पछे तो पाखकु मु फेरिची तो भितरे मु दुनिया मोर रेखिची।